ကယ်ကျော်ဂါလို့ မြစ်ကြီးနား မန်မော် ဆမ်မုန်းစင်လီ ကွတ်ခိုင် လားရှိုး တနိုင်ဟူကောင်း လကံတိ ဒါချက်ချက်ခန်းစားနာ SK ဆိုင်ကယ် ကျော်ဂါလို့ ဟေး စက္ကန့်ရှာပါ ရောင်း ရှေ့တော့ကို ရောင်းလေ ဟေး ရောင်း ကစဲက အဆာ အခုထော်လူနာရဲကို ကာယုကလည်း အမေရိကန်ကျော်လို့လား ဟုတ်ပါမြဲ ကာမနုလဲ ခါရဲ ခါဝဲ ငါရှိနေရှိနာ ကာခွန်တိမုံ ကတဲ့ပြက်နေမုံသားကြောငါလား ငါအစက်ချုံဝဲကို ငါနာပြာနာ လူနာရှာနာမတူ အစက်ချုံဝဲရော ငါဖြစ်ရင်ကြောကြောင့် ကပေါ်ဝါနာလို့ မူဝါနီလမ်ကလောနေ ရှိနေရှိနာ ကပေါ်ငါမလဲ နန်းခေါမုံ ကပေါ်တတ်ယူလဲ ငါဖြစ်ရင် မကြောက်အထဆံကား ကျဖွယ်အဆောင်ရဲရစ်မယိုဤ မရှာကို ရှတ်ခရူးကြောင့် မြင့်ဆူဝါရဲရော ခါဝဲ နန်းတဲ့ငါရောရှက်ကတော့ငါယံမီ နန်းကိုကာခါပဲကြည့်ခွေရ အကျိုးအမြတ်ငါကိုနန်းဝဲကာ ကာကျင်ကာစုကာပုဝါကြောင့် မုန်ကန်တင်ကနန်ဝါနာရော ငါကြောက်နန်းလူချရ ကြော်ရင်းငို ဖြီးနေမိုင် တောင်းပန်နေ လကျင်းနေ ကြော်နာရင် ကြော်နာရင် အေး နန်းဖြီးငါလူကြော်ရမ်းကြော် တဲလင်နာမန်ခန်းကို ငူခန်းနာချေ တင်ဒါ ကဲလာကော အေး ထောင်ခတ်ကမူခတ်နာရယံ မြင်းကြက ရှကာမစာခတ်တာရင် နော့စတန်က ခေါင်းနံကတဲ့ကရှာရဲ အေး ငါခလမ်ရှာ ခလမ်လာလာရဲ ငါမုံ တန်ပေါဆုံးပုတ် ဒွဲလာစလုံးဝဲပါရဲ အေး ဒီတီနာကတူမ တန်ပေါရှာဟဲငါလဲ မယူပါ ကမဝါ ခေါမယူပါရဲ့ အန်ဒီမုန်တန်ကို ဆုတ်ငိုင်မုန်တန်ရဲမကျော် မရဲငိုင်တမ်စံ မရဲမငါကရုကို ရှာ ကရုကတ်ကတ် လူရှာမိုင်မုန်တန်ရဲ ယအနင်တာကပိနော ညိကနောင်မှာကိုမိုင်ငိုင်ရှာတမိုင် အနုကနေမရဲမဆုမလီ ရှေ့ကအင်္ဂါရှာတိမငါလဲ အို ငူပေါင်းလခေါင်ဖဲရှိတူကြံကို မရဲလငိုင် အပြောရှာခရူနာကိုရဲငါဤ အေး တဲခူရဲအန်ဒီမုန်တန်ကိုယ ကတ်တုချာပိန်ရာ မပုင်ကဝုတ်နာပိနော ကန်ခရူမိုင်ဘော မုန်တန်ရဲ အေး ဆုတ်မုံစုကန်မုံခရူရဲပုင်လီကျော် လဝမ်ဝဲတမ်ကလောရီလော တဲကိုငိုင်ကြည့် တဲဝဲမဒုန်းနာ ခိုင်နုဖိချဘော ဖတ်ကြည့်ငိုင်ခေါကြည့်ငါလဲ အို ဝဲဖဲကျော်နာငူဖိလာ ခိုင်နု အန်ခေါရှာ မြူဝမတူငူ အန်ခေါနာကန်ကြခရူဤ တဲခူရငါလဲခေါ